ହାପି। ମର୍ଣ୍ଣିଂ ୱାକ୍ ଯିମା, ଲାଇନ ଆମେ ମାରମା। ବାବୁ ହାପି? ହାଁ? ଇଟା ତୋର କାଁ ରୂପ ରେ ବାପା? ଇଟା ତୋର କାଁ ଅବସ୍ଥା? ଏକ୍ଚୁଆଲ କଥା କାଣା କି, ଆଜକା ଇଟା ଗୁଟେ ସେ ଗଣିତର ସୂତ୍ରଟେ ପକେଇକିରି ପ୍ୟାଣ୍ଟ ସାର୍ଟଟା ପିନ୍ଧିଛେଁ। ଗଣିତର ସୂତ୍ର? କେନ୍ ସୂତ୍ର ବୋ? ତୁଇ ବୁଝି ନା ପାରବା ଏ ସୂତ୍ର। ଆରେ ଗଣିତର ସେ ସୂତ୍ର ନାଇଁ କେଁ, ହାଫ ପ୍ୟାଣ୍ଟ ଯୋଗ ହାଫ ପ୍ୟାଣ୍ଟ ସମାନ ଫୁଲ ପ୍ୟାଣ୍ଟ। ବୁଝଲୁ? ହେଥିର୍ ଲାଗି ଗୁଟେ ସୂତ୍ରଟେ ପକାଲି ଆର୍ ପିନ୍ଧିଛେଁ। ଆରେ ମର୍ଣ୍ଣିଂ ୱାକ୍ ତ ଆଜ୍ କାଦୋ କରିଦେମି ରେ। ଆବେ, ମର୍ଣ୍ଣିଂ ୱାକ୍ ଏନ୍ତା ନି ଯୋ ରେ ବେଟା। ହାଁ? ଖଣ୍ଡେ ପିନ୍ଧି କରି ଯାସନ୍ ବେଟା। ଯା ଗୁଟେ ଖୁଲି କରି ଆ। ଖଣ୍ଡେ ପ୍ୟାଣ୍ଟ? ଖଣ୍ଡେ ପ୍ୟାଣ୍ଟ ଖାଲି ଆକୁ ଯା। ଅଣ୍ଡରୱେୟାର ଚଲବା ନା? ନାଇଁ, ନାଇଁ ଚଲେ, ନାଇଁ ଚଲେ। କେତେ ବାଟା ଘାଟ। ଯା, ଜଲଦି ଆ। ଆଉ କେ ଯୋଗା ବିଯୋଗ ପଢଉଛେ। ଇତାର ସାଙ୍ଗେ ଗଲେ ହିଁ ନିସ୍ତା ହେଇଯିମା ଆମେ, ବୁଝି? ଜଲଦି ଆ। ଏକ ନମ୍ବର। କେନ୍ତା ଦିଶୁଛୁ, ଦେଖ ଯା। ଇ ବ୍ୟାଗ ଫେର କାହିଁ ଧରିଛୁ ଇଟା? ଆରେ, ତୁଇ ତ କହେଲୁ ରେଡି ହେଇକିରି ଥିବୁ ବୋଇଲେ, ବୋଲେ ବ୍ୟାଗଟା ଧରିଥା ବୋଇଲି ମୁଇଁ, ଆଉ କାଣା? ଏ, ବାଟେ ଶୁଷ ହେବା, ପାନି ପିମା, ଧରିଥାଉ, କାଁ ହେଲା? ଜଲଦି ଯୋଉ, ଲେଟ୍ ହେଇଗଲାନ, ଜଲଦି ଆସ ରେ। ଚଲ, ଚଲ, ଚଲ। ଆଜି ତ ପୁରା ସବୁ ସେଟିଂ ମାନେ ପଳେଇ ଗଲେ ଲେଖା ଲାଗୁଛି ଗୋ। କାଁ ସେଟିଂ କେ ନା, କାଁ ସେଟିଂ ପଳେଇ ଗଲେ ନା ବୋଲୁଛୁ? ଇ ନାଇଁ ବୁଝବାର୍ କେଁ? ହାଁ? ଜାଣିଛୁ? ହଁ। କୁକେଲ ମାନେ ଦୌଡ଼ି ଆଉଛନ୍ ବୋଲି କରି କିନି। ହଁ। ମୁଇଁ ରାତି ଆଉ ଶୁଇବାର୍ ନି ପରେ ବେ। ହଁ। କେନ୍ତା? କେନ୍ତା ବୋଇଲେ? ଦେଖ, ଏକରେ ମୁଇଁ ସିଙ୍ଗଲ ଅଛେଁ। ହଁ। ବୋଇଲେ ଇ ସକାଲୁ ଦୌଡ଼ି ଦୌଡ଼ି ଆଇମି ବୋଇଲେ ଗୁଟେ ଅଧେ ସେଟିଂ ହେଇଯିବେ କାଁ ବୋଲି କରି ଦୌଡ଼ି ଆସେ। ଏ, ଶୁଣୁ ତ। ହାଁ? ଏ, ମୁଇଁ ବି ତ ସିଙ୍ଗଲ ଅଛେଁ। ତୁଇ ସିଙ୍ଗଲ କେନ୍ ଅଛୁ ବେ? ତୁଇ ତ ହାଫ ଅଛୁ ରେ। ତୋର ଏଡ଼େ ଯୁଡ଼େ ହେବା ବେଲା ସିଙ୍ଗଲ ଟେ ହେବୁ। ସିଙ୍ଗଲ ଅଛେଁ ବୋଲସି। ଏ ଶୁନ ତ। ହାଁ? ତୋର ଖବର କେନ୍ତା? ମୋର୍ ତ ବଢ଼ିଆ ଭାଇ, ମୁଇଁ ତ 70% ଆନଲି। ହେଟା ନାଇଁ କହବାର୍ ବେ। ହାଁ? ସେଟିଂ ଫିଟିଂ କରିଛୁ କି ନି ବୋଲଛେଁ। ସେଟିଂ କାନ୍? ଯାବେ? ଆରେ ନାଇଁ ଭାଇ, ଏଟା ମୋର୍ ବାପା କହେସନ୍ କି ସବୁ ଟୁକେଲ ମାନକୁ ମୁଇଁ ନାନୀ କହେମି। କାଁ କରି ବେଲେ ଆମେ ସମସ୍ତଙ୍କୁ ବହେନ ନଜରରେ ଦେଖବାର୍ କଥା, ଯେହେତୁ ଆମେ ଭାରତୀୟ ବୋଲେ ଆମକୁ ସବୁ ମାନିକରି ଚଲବାର୍ କଥା, ଜାନିଛୁ ନା? ମୁଇଁ ତ ମୋର୍ ବାପା ଯେନ୍ ଦିନ କହେଲା କି ବାବୁରେ, ସମକୁ ବହେନ ନଜର ଥି ଦେଖବୁ ବୋଲେ, ମୁଇଁ ତ ଇଥିର୍ ଚିନ୍ତା ଥି ଅଛେଁ କି ମୁଇଁ ବିହା କାହାକେ ହେମି। ହେଟା ଚିନ୍ତା କର, ଆମର୍ ସାଙ୍ଗେ ଆଉଛୁ ମାନେ ହେଟା ଟିକେ ତୁଇ ଚିନ୍ତା କର। ବୋଲେ ତ ଆରେ ଚିନ୍ତା କର। ସେଟିଂ କର ରେ ବେଟା, ନାଇଁ ହେଲେ ତୁଇ କେନ୍ତା, ତୋର୍ ବାପା କାଁ ଜାନି ପକଉଛନ୍ କାଁ ତୁଇ ସେଟିଂ କରୁଛୁ ଯେ? ଆଚ୍ଛା, ଇ ଆଇଡିଆଟା ମୋର୍ ଆଗରୁ କେନ୍ତା ନାଇଁ ଆସଲା ଗା? ମୁଇଁ ତ, ମୋର୍ ବାପା ଥୋଡ଼େ ମୋର୍ ସାଙ୍ଗେ ସବୁବେଲେ ବୁଲୁଛେ ନାଇଁ କେଁ? କେନ୍ ଆଡ଼େ ଗୁଟେ ହୁକ୍ ପକେଇଦେଲେ ହେବା। ଯେ ଶୁନ୍ ନା, ନାଇଁ ୟାର, ମୋର୍ ବାପାକେ ମତେ ଡର୍ ଲାଗ୍ସି ନା। ମୋର୍ ବାପା ଜାନି ଜୁନା ପକାଲେ ଫସି ଯିମି, ନାଇଁ କହେବୁ କେବେ। ଜାନି ପକାଲେ କାଁ ହେବା? ଆରେ ମୋର୍ ବାପା ଯଦି ଜାନି ପକାଲେ ପୁରା ମତେ ପୁରା ରିସ୍ମି ଦେ ପ୍ୟାଣ୍ଟ ଦେ ବୋଲସନ୍, ପୁରା ମତେ ପ୍ୟାଣ୍ଟ ଦେ ବୋଲବେ ବୋଲେ ମୁଇଁ ପ୍ୟାଣ୍ଟ କେନ୍ତା ଦେମି କହ ତ? ପ୍ୟାଣ୍ଟ ଦେଇଦେମି ବୋଲେ କାଁ ନଙ୍ଗଲା ହେଇକରି ବୁଲମି କାଁ ମୁଇଁ? ଠିକ୍। ବୋଲେ ନାଇଁ କହେବୁ ମୋର୍ ବାପାକେ। ନାଇଁ କହେ, ବାକି ସେଟିଂ କର ରେ ବେଟା, ଆଉ ଜାନିଛୁ ତ, ଚାଲ। ଚାଲ, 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 ଚାଲ। ପିଲା ପରେ ଇଞ୍ଜିନିୟରିଂ କରିଛେ, ଲେକିନ୍ ଜବ୍ ଖୁଜୁଛେ। ଓ, ବେଲେ ଜବ୍ ଖୁଜୁଛେ? ହଁ। ବେଲେ ମତେ ପକ୍କା ଲାଗୁଛେ, ଇ ପାନ୍ ଦୁକାନ ଦେଇଥିବା, ନାହେଲେ କିନା ଚାହା ଦୁକାନଟେ ଦେଇଥିବା। ଚାହା ଦୁକାନ ଦେଇଥିଲେ କିନି ବଢ଼ିଆ ହେବା। ମର୍ଣ୍ଣିଂ ୱାକ୍ କେ ଚାହା ପିଇତେ। ଠିକ୍ କହୁଛୁ, ଆମର୍ ପଇସା ହେଲେ ବଞ୍ଚି ଯିବା। ଥଣ୍ଡା ମାସେ ଗରମ ଚାହା। ଯେ ନା ରେ, ହଁ, ତୁଇ ପରେ ଦୀପକ୍ କେ ଭଲ୍ ପାଉଥିଲୁ? ହଁ, ଭଲ୍ ପାଉଥିଲି ଯେ କାଁ ହେଇଗଲା ରେ? ଯେ ନା ରେ, ତୁଇ ପରେ ତାକେ ସାତ ଜନମ୍ ଲାଗି ତାକେ ବାଦା କରିଥିଲୁ କି ସାଙ୍ଗରେ ହେମା ବୋଲିକି? ହଇ ରେ, ଏଖେନ୍ ଯଦି ଭଲ୍ ପିଲାଟେ ମିଲବା ତାକେ ବିହା ନି ହେବି କେ? ସେ ତ କିଛି କାମ ବୁତା ନି କରେ। ଛି, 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 ଛି। କହେଲା କି ତାର୍ ସାଙ୍ଗେ ମୁଇଁ ବାଦା କରିଛି, ଦେଖଲା ବେଲେ ଯେ ଅଲଗା ପିଲାକେ ବିହା ହଉଛି। ଛି ରେ, ଫାଲତୁଟେ। ଚୁପଚାପ ଥା, ବତାମୁ ନି ଦୀପକ୍ କେ, ଚଲ୍। ଶୁନ୍ ତ ରେ। ହଁ? ଏ ରଞ୍ଜନ ଯେନ୍ ଅଛେ ନା, ରଞ୍ଜନ? ହଁ। ହେ ନା ଜାନିଛୁ, ମତେ ଲାଇନ୍ ମାରସି ବାଗିର୍ ଲାଗ୍ସି ରେ। କାଁ କହେଲୁ, କାଁ କହେଲୁ? ତୋତେ ଲାଇନ୍ ମାରସି? ହଁ। ବେଲେ ତୁଇ ଏତ୍କି ଉସତ୍ କାଁ କରି ହେଇଯାଉଛୁ କହ ତ? ଉସତ୍ କାଁ କରି ହେଇଯାଉଛୁ ବେଲେ? ମୁଇଁ ଭାବୁଛେଁ କି ତାକେ ହଁ କହିଦେମି କେଁ ରେ? ଏ ବୁଆ, ଦେଖ ତ ଇ କେନ୍ତା ଟୁକେଲ୍ ଏ ଯେ। ଟୁକେଲ୍ ହେଇକିରି ପିଲା ଉପରେ ଝପେଇ ହଉଛେ ଯେ। ହେନ୍ତା ନାଇଁ ଫସବୁ କେନ୍ସି ପିଲାମାନଙ୍କର ଉପରେ। ଯେନ୍ ପିଲା ତତେ ଲାଇନ୍ ମାରବା, ତାହାକେ ଧୀରେ ଧୀରେ ଲାଇନ୍ ଦେବୁ। ବେଲେ ମୁଇଁ ହଁ କହିଦେମି? ଆରେ ନାଇଁ ରେ, ତୁଇ ପାଗଲ ହେଲୁନ କେଁ? ଯେତେବେଲେ ତତେ ହେ ପ୍ରପୋଜ ମାରବା, ତାହାକେ କହେବୁ କି ମୁଇଁ ଭାବିକିରି କହେମି ବଲବୁ। ରଞ୍ଜନ ମତେ ଛାଡ଼ିଦେଲେ? ଆରେ ନାଇଁ ଛାଡ଼େ। ଶୁନ୍, ଧୀରେ ଧୀରେ ତାର ବିପି ବଢ଼ବା, ଧୀରେ ଧୀରେ ତାର ଧଡ଼କନ ତେଜ ହେଇଯିବା, ଧୀରେ ଧୀରେ ତାକେ ହାର୍ଟ ଚୋକ୍ ଆସବା। ବେଲେ ହେଲେ ତୁଇ ହଁ କହିଦେବୁ। ତାହାକେ ବି ନୂଆ ଜୀବନଟେ ପାଇଲା ଲେଖେ ଲାଗବା। ଆଉ ଶୁନ୍, ହେ ପିଲାମାନକୁ ନିଜର ଆଙ୍ଗ୍ଠି ଥି ଇସାରା ଥି ନଚାବାର୍ ଲାଗି ଚାହେଁବୁ। ଉଠ ବେଲେ ଉଠବେ, ବସ୍ ବେଲେ ବସବେ। ଯଦି ନିଜର ଇସାରା ଥି ନାଇଁ ରଖଲି ବେଲେ ହେ ପିଲାମାନେ ତାକର ଔକାତ ଦେଖେଇ ଦେସନ୍। ଯେନ୍ତା ମୁଇଁ ଦେଖ, 17-17ଟା ପିଲାକେ ସେଟିଂ କରିକିରି ଧୋକା ବି ଦେଇ ଦେଇଛେଁ। ହେଲେ କାହାରି ଜିଭେ ହାଡ୍ ନାଇଁ ନା ଯେ କିନି ମତେ ଧୋକେବାଜ ବୋଲି କହି ପକା। ଜାନିଛୁ ସେ ଅନିଲର କଥା? କେତେ ଖର୍ଚ୍ଚା କରୁଥିଲା ମୋର୍ ପିଛାରେ। କାଏ ପୁରୀ, କାଏ ଭୁବନେଶ୍ୱର, କେତେ କେତେ ଜାଗା ମତେ ବୁଲେଇ ନେଇଛେ। ତାର୍ ସାଙ୍ଗେ ସପିଂ ମଲ୍ ସବୁଆଡେ ମତେ ବୁଲେଇ ନେଇଛେ। ମୁଇଁ ଯେତେ ରାତି 1 ବଜେ ବିରିୟାନୀ ଖାଇମି ବେଲେ ବିରିୟାନୀ ଆନି ଦେଇଛେ, ଆଇସ୍କ୍ରିମ ଖାଇମି ବେଲେ ଆଇସ୍କ୍ରିମ ଆନି ଦେଇଛେ। ଦୁକାନ ବନ୍ଦ ଥିସି ରେ, ଫେର୍ ବି ମୋର୍ ଲାଗି ଆନି ଦେସି। କାହେଲେ ଜାନିଛୁ? ନନୀର କ୍ୱାଲିଟି ଅଛେ ନା ବେ। ଜାନିଛୁ, ଅନିଲ ତ ଖର୍ଚ୍ଚା କରୁଥିଲା, କରୁଥିଲା, ହେଲେ ହେ ବିନୋଦ ତାନୁ ବହୁତ ଖର୍ଚ୍ଚା କରୁଥିଲା ରେ। ହଁ, କହେଲା କି ଭୁବନେଶ୍ୱର, ଆଉ ହେ ଭେନମକେ ଯାଇକରି ପୁରା ଭନ୍ ଭନେଇ ଦେଇଛେ ରେ। ତମର ହେ ପାଖେ ଆଖେ କୁକୁର ଗୁଟେ ମରଲେ, ହେ ମାଛି ଯେତେ ନାଇଁ ଭନ୍ ଭନଉଥିବେ କି ନି, ମୁଇଁ ଭେନମ ନୁ ଭନ୍ ଭନେଇଛେଁ, ଜାନଲୁ? ଏ, ଶୁନୁଛୁ କି ନି? ଇ ସବୁ ଶୁନିକରି ଶିଖିଥା। ଆମର ଆଗର ପିଢ଼ି ଏଖେନ୍ ତ ତୁଇ ହୋ, ଆମର ପରେ ତୁଇ ମାର୍କେଟ ଖାଏବୁ। ବେଲେ ସବୁ ଶିଖିଥା ଯେ ଆଗକେ ଯାଇକରି ପିଲା ବାଛବାର୍‌କେ ସୁବିଧା ହେବା। ହେଲା ଗୋ ନାନୀ, ମତେ ନାଇଁ ଶିଖ, ମୁଇଁ କିନି ତିନ୍ ତିନ୍‌ଟା ପିଲା ଆଘରୁ ଧୋକା ଦେଇ ସାରଲିନ। ମୁଇଁ ନ ଭଗବାନ ଏକଲା ସିଙ୍ଗଲ ଅଛେଁ, ମୁଇଁ କାଏଁ ଦୋଷ କଲି ତୁମର? ପିଲା ଗୁଟେ ହେଲେ ପଠ। ମାଲ ଦେଖ, ମାଲ, ମାଲ ଦେଖ, ମାଲ, ମାଲ, ମାଲ। କାଇଛେ ବେ, କାଇଛେ, କାଇଛେ? ସୁତା କାଇଁ ଗଲା, ସୁତା କାଁ କଲା ତୁମର? କାଁ ସୁତା? ବେଡ଼ା, ହେ ମାଲ ନାଇଁ, ସେ ଟୁକେଲ ମନକୁ ମାଲ କହେସି। ହଁ, ଟୁକେଲ ମନକୁ। ହଁ। ଏ, ସରି। ହ୍ୟାଲୋ ମାଲ, this is ବାହାଲ। ଏ, ଦେଖୁଛୁ କି ନି? କେତେ ସୁନ୍ଦର ଟୁକେଲ ଠିଆ ହେଇଛି ବେଲେ। ପାରୁଛି ବେଲେ କହ। ବିୟୁଟି, ସୁଇଟି, ବିୟୁଟି। ପାରୁଟି, ଗ୍ରୀନ ଟି, ରୁଟି, ସବୁ ଟି କହେମି, ବିଶ୍ୱାସ କର। ମତେ ମଜା ଲାଗଲା, ତୁମର ଯାହା ଯାହା ବି ଟି କହେଲା ନା, ମଜା ଲାଗଲା। ହେଟା ନି କହବାର, ହେ ତୋତେ ଲାଇନ ଦଉଛେ ବେଡ଼ା। ଓ, ଲାଇନ ଦଉଛେ। ତୋର ବାପା ନାଇଁ ନ, ବୁଝଲୁ କି ନି? Oh no! ସରକ, ସରକ। ବାପା ନାଇଁ ନ। ଏ, ନାନୀ, ତୁମେ ମୋର୍ ବାପା ନାଇଁ ଥିଲା ବେଲେ ମତେ I love you କହେବ କେଁ? Excuse me, behave yourself. ଆଇଆଡ଼ା। ଇଏ ଶୁନ ତ, ତମର ମନକର ଭିତରୁ ଭ୍ୟାକେନ୍ସି କି ଅଛ? ଭ୍ୟାକେନ୍ସି ମାନେ? ଭ୍ୟାକେନ୍ସି ବେଲେ କାଣା ଢେକୁନ ବୋଲୁଥିଲ? ନାଇଁ, ନାଇଁ, ଢେକୁନ ନାଇଁ। ଭ୍ୟାକେନ୍ସି ବେଲେ ଖାଲି କି କିଏ ଅଛ? ଖାଲି, ଖାଲି। ସିଙ୍ଗଲ ଖାଲି କି? ତମେ ଅଛ ନା? ଇ, କାଣା କରୁଛୁ ତୁଇ ଇଟା? ଆକ୍ଚୁଆଲ କଥା କାଣା କେଁ, ମୁଇଁ ନା ତମକୁ ପୁରା ବହୁତ ଭଲ ପାଏସି। ମୁଇଁ ତ ଭଲ ପାଏସି କହୁଛି କାଇଁ? ଭଲ ପାଏସ? ହଁ। କେବୁନ ଭଲ ପାଏସ? କେବୁନ ବେଲେ 3.5 ମିନିଟ୍ ହେଲା। Oh my God, ଏତ୍କି ବେଲ ହେଲାନ ତମେ ମତେ ଭଲ ପାଉଛ? ପାଗଲ ପୁଗଲା ହେଇଗଲୁନୁ କେଁ? ଇ ପିଲାମାନଙ୍କର କଥା ତୁଇ ନାଇଁ ପସ୍, ପୁରା ଠକୁଛନ୍ ହେଟା। ବି ଠକୁଛେ। ଠକୁଛନ୍? ବେଲେ ରହ, ମୁଇଁ ତୁମକୁ ଭାବି ଚିନ୍ତି କରି ବତାମି। ଭାବ ନା, ଆମର ପାଖେ ଟାଇମ ବହୁତ ଅଛେ, ନେ କେଁ? ଭାବ ଏଇନା, ଭାବ, ବସମା କାଇଁ ନା, ବସିକରି ଭାବ। ଅଧା ଘଣ୍ଟା। ନି, ଶୁନ ତ, 2 ଦିନ ତ ମୋର କାମ ଅଛେ କି ନି, ତାର ପରେ ବତାମି। ହେ ଭଗବାନ, 2 ଦିନ ତକ୍ ତ ମୁଇଁ ମରି ଯିମି ଲେଖେ ଲାଗୁଛେ। ଇତାକେ ତୁମେ ଭଲ ପାଏସ? ହଁ। ଇତାଲେ ତୁମେ କାଣା କରି ପାରବ? କାଣା କରି ପାରମି ବେଲେ, ପ୍ୟାର ଲୋକ ଜାଣା ଜାଣା କରସନ୍, ସବୁ କିଛି କରି ପାରମି, ପୁରା ସାତ ସମୁନ୍ଦର ପାର ହେଇଯିମି। Control, control. ତୋତେ ମୁଇଁ କାଣା ବତେଇଥିଲି? ସୋର କର। କଣ୍ଟ୍ରୋଲ କର ୟାର, 2 ଦିନ ଥି କାଣା ବା, ପୃଥିବୀର ଅକ୍ସିଜେନ କମି ଯିବା ଯେ ତୁଇ ମରି ଯିବୁ କା? କଣ୍ଟ୍ରୋଲ କର। ଶୁନ ତ, ଏକ୍ସକ୍ୟୁଜ ମି, ମୁଇଁ ଗୁଟେ କଥାଟେ କହେମି କା? ଆମେ ଇଟା ଡେଲି ମର୍ଣ୍ଣିଂ ୱାକ୍ ଆସ କି କେଭେ କେନ୍ତା ଅକାଲେ କପାଲେ ପଲେଇ ଆସ? ରହ, ରହ, ଆମେ ତ ସବୁଦିନ ଆସୁଁ। ଏଇ ତୁଇ କେନ୍ତା ତ ଟିଉସନ ବ୍ୟାଗ ଧରିକି ପଲେଇ ଆଇଛୁ ଯେ? ଟିଉସନ ବ୍ୟାଗ କହିଲୁ ରେ ଚାରାଠି, ଟିଉସନ ବ୍ୟାଗ, ଟିଉସନ ବ୍ୟାଗ କହିଲୁ। କାଣା ଭାବତା ହେ ରେ ତୁ ମତେ? ଟିଫିନ ଅଛେ ପରଠା, ପଞ୍ଜାବୀ ଛୁଆ ଖାଲି ହାତେ ଘରୁ ନା ବାହାରେ, କାଣା ଭାବଲୁ ରେ ତୁଇ? ହେଁ? କାଣା ଭାବଲୁ? ପଞ୍ଜାବୀ ଛୁଆ ଖାଲି ହାତେ କେବେ ବାହାରେ ନାଇଁ। ବୁଝୁଛୁ କାଣା? କାଣା ସବୁ ଖାଇବା ସାମାନ ଅଛେ ବେ? ଜାଣିଛୁ କାଣା, କାଣା ଖାଇମି କହ? ପଞ୍ଜାବୀ ଛୁଆ ଖାଲି ହାତେ କେବେ ଘରୁ ନା ବାହାରେ, ଭାବୁଛୁ? ଏ, ତୁଇ ମର୍ଣ୍ଣିଂ ୱାକ୍ ଆଇଛୁ, କେନକେ ଖାଇ ଆଇଛୁ? ନାଇଁ, ମୁଇଁ ଧରିଥିମି ନା ଯେନ୍ତା ହେଲା, ନା ବେ। କାଣା କରୁଛୁ ବେ? ଖାଇବାଟା ଧରିକିରି ଆଇଲେ। ତୁଇ ପୁରା ଟୁକେଲ ମାନଙ୍କର ଆଗରେ ପୁରା ମୋର ଇମ୍ପ୍ରେସନ ଡାଉନ କରିଦେଲୁ ବେ। ୟାର, ମୁଇଁ ସରି ୟାର, ପ୍ଲିଜ, ପ୍ଲିଜ, ଏ ଶୁନ, ତମକୁ ସରି ୟାର, ଯେନ୍ ତମ ମୋର୍ ଲାଗି ବୋଲି ମୋର୍ ସାଙ୍ଗର ପ୍ରେସର କୁକର ଖରାପ ହେଇଗଲା। ପ୍ରେସର, ହାଁ? ପ୍ରେସର କୁକର ନି, ଏ ସେ ବେ ଇମ୍ପ୍ରେସନ ହେ। ହଁ, ଇ ଯେନ୍ କହୁଛନ୍, ହେଟା ଯେନ୍ ଇମ୍ପ୍ରେସନ ଯେନ୍ ଖରାପ ହେଇଗଲା ବୋଲେ ସରି, ହେଥିର୍ ଲାଗି ମୁଇଁ ସରି କହିଦେମି କାଁ? ତୁଇ ଆର୍ କିଛି ନାଇଁ କହନ, ବୁଝଲୁ? ତୁଇ ଯେନ୍ଟା ବି କହେଲେ ନିକା ଖରାପ ଏକା ଲାଗୁଛେ, ବୁଝଲୁ? ନାଇଁ କହନ ରେ ବାତ। ଆଚ୍ଛା, ବୋଲେ ଠିକ୍ ଅଛି ଯେ, ମୁଇଁ ଶୁନ୍ ତ। ମୋର୍ ଲାଗି ସେଟିଂ କରିଦେମି ବଏଲୁ, ଆର୍ ଏଛେନ୍ ଆସିକରି ମତେ ଏଛେନ୍ ଇମ୍ପ୍ରେସନ ଖରାପ କରିଦେଲୁ। ଇ କୁରକୁରି ଦେଇକରି ସେଟିଂ କରିବୁ। ଦେଖିଲେ ସେଟିଂ ହେବେ। ନାଇଁ ବେ, ମୁଇଁ ଭାବଲି କି ତୁଇ ତ କହେଲୁ ରେଡି ହେଇକରି ଥିବୁ ବଏଲୁ ବୋଲେ, ମୁଇଁ ଭାବଲି ଯାଏସୁଁ, କେଭେ ମର୍ଣ୍ଣିଂ ୱାକ୍ ତକ୍ ଜୀବନ ଥି ଯାଇ ନାଇଁ। ପହଲା ଟାଇମ୍ ଯାଉଛେଁ ବୋଲେ ଭାଲ୍ ରାତ୍ ବିକାଲ ହେଇଯିବା, ଅକାଲ ହେଇଯିବା ବଏଲି ବୋଲେ ମୋର୍ ମା ଏଟା ସବୁ ଭରି ଦେଇଛେ ମତେ। ଆରେ ମୋର୍ ବୁଆ, ମର୍ଣ୍ଣିଂ ୱାକ୍ ଯାଉଛୁ, ଅଧା ଘଣ୍ଟା ଯାଇ କିନ୍ଦରି କର, ଦିନ ଭର ରହବା ନାଇଁ ନା ଆମକୁ, ବୁଝଲୁ? ସରି, ସରି, ସରି। ଏ ମାଇ ଫଲ୍ଟ, ଆକ୍ଚୁଆଲ କାଣା କା ଜୀବନ ଥି ପହଲା ଥର ଲାଗି ମର୍ଣ୍ଣିଂ ୱାକ୍ ଆଇଛେଁ ତ। ବୋଲେ ମାଇ ଫଲ୍ଟ ହେଇଗଲା। ମାନେ ମାଇ ଫଲ୍ଟ ଲଟ୍ ଅଫ୍, ମାନେ ମୋର୍ ମିଷ୍ଟେକ୍ ହେଇଗଲା। ହଁ, ହଁ, ହେନ୍ତା ହେସି, ଘାଏ ଘାଏ। ଯେ ଶୁନ ତ, ମୁଇଁ ଗୁଟେ କଥାଟେ କହେମି କାଁ? ନାନୀ, ତମେ ମୋର୍ ବାପା ନାଇଁ ଥିଲା ବେଲେ ମତେ ବିହା ହେବ କାଁ? ଏ, ଯେ ମୋର୍ ମନର ରାଜା ହେବା, ହଁ। ଧୋବ୍ ଖୁଡ଼ାତି ଉଡ଼ି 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 ଆଏବା, ଆଉ ମତେ ନେଇକରି ପଲାବା। କାଣା କହେଲା ଯେ ବୁଝି ପାରଲୁ? ବିଲକୁଲ ନି। ଆରେ ସେ କହେବାର୍ କେ ଚାହୁଁଛେ କି ସରକାରିଆ ଚାକରିଆଟେ ଆଏବା, ବୁଢ଼ାଟେ, ତାହାକେ ନେଇକରି ପଲାବା। ସରକାରୀ। ଏ, ତୋର୍ ମୁହଁ କେବେ ଦେଖିଛୁ? ହଁ, କାଣା ଆମର୍ ଘରେ ଦର୍ପଣ ନାଇଁ ନ ବୋଲି ଭାବଲୁ କାଁ? ତୁମେ କହେଲେ ଖେ ଖେ। ବଲ୍ଲେ, ବଲ୍ଲେ। ଆମେ କହେଲେ ଭୁ। ତୁମେ କହେଲେ ଖେ ଖେ। ବଲ୍ଲେ, ବଲ୍ଲେ। ଆମେ କହେଲେ ଭୁ। ହଁ, ହଁ। ଜୁହାର ଗୋ ମା, ଜୁହାର ଗୋ ମା, ତୁମି ଗୋ, ତୁମି ଗୋ, ଜୁହାର ଗୋ ମା, ଜୁହାର ଗୋ ମା, ତୁମି ଗୋ। ବୁଠି ବାରୁନ ଗୁଟେ ଏ, ଲଗା, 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 ଜଲଦି ଲଗା। ସକାଳ ବେଲେ ଚାଲିଗଲେ ଲାଇନ କେତେ ମାରୁ ତୁଇ ପିଲାରେ, ପିଲାରେ, ପିଲାରେ। ଏ ରଖିଅ ଗାଁର ଛୁଆ, ଜଲଦି ତୁଇ ଇନୁ ପଲାରେ। ରତି ମୁଇଁ ଗାମି, ରତି ମୁଇଁ ଗାମି, ରତି ଗାମି। राजा को रानी से प्यार हो गया। ଇଟା କାଣା ଅନ୍ତାକ୍ଷରୀ ଚାଲିଛେ? ନା, ମୁଇଁ ଭାବଲି ହେ ଗାଏଲା, ସେମାନେ ଗାଏଲେ ବେଲା, ମୁଇଁ ବି ଗୁଟେ ଗାଏଁ ବଏଲି, ରତି ଜାନିଥିଲି ବେଲେ। ନାଇଁ କୁଟବା ତୋତେ, ହେଁ? ଯେ ତୁଇ ନାଇଁ କହେତୁ ବୋ, ପ୍ୟାର୍ ଥି ଖାଲି ଲାଇନ୍ ମରାମରି ନାଇଁ ହେସି, କୁଟାକୁଟି ବି ହେସି ବୋଲି କହେତୁ କି ନାଇଁ? ଯେ ତୁଇ ଲାଇନ୍ ମାରିଥିତୁ ବେଲେ କାନୁ ଅନ୍ତାକ୍ଷରୀ ଖେଲବୁ ଯେ ନାଇଁ କୁଟବା କେନ୍ ତୋତେ? ଆମର୍ ଘରେ ତ ଆମେ ଅନ୍ତାକ୍ଷରୀ ଖେଲସୁଁ ଯେ ମୋର୍ ବୁଆ ନାଇଁ ପିଟେ ମତେ। ଇନ ପାଇଲୁ, ତାପରେ ଖେଲବୁ, ତାପରେ ଘରେ ବି ପାଇଲୁ। ଓ, ତମେ କାଣା ଭାବିକରି ମୋର୍ ଦୋସ୍ତକେ ତମେ ହାତ୍ ଉଠେଇଦେଲ? କାଣା ଭାବିଦେଲ ତମେ? ଆର୍ ଇ ମୋର୍ ଦୋସ୍ତ କାଣା ତମର ବୁରାଇ କଲା? ହେଁ? କି ତମକୁ ମିସବିହେଭ କଲା? ବିଉଟିଫୁଲ କହେଲା। ହେଁ? ତମର ତାରିଫ କଲା। ଆମକୁ ଯଦି କେନ୍ ଟୁକେଲ ଯଦି ବିଉଟିଫୁଲ କହିଦେବା, ଆମେ ଖୁସ୍ ହେଇକରି ଘିଚି ଘିଚି ଦୁଇଟା ଚାରଟା ଚୁମା ଦେଇଦେବୁ ଆମେ। ହଁ। ତମେ ତ ମୋର୍ ସାଙ୍ଗେ ଚୁମା ଦେବାର କଥା। କାଣାଟେ ଖରାପ କଥା କହିଦେଲା? ସୌନ୍ଦର୍ଯ୍ୟର ତାରିଫ କଲା। ଆରେ ତମେ ଦେଖ ତ ହୁଡୁଛ ଯେ। ଏ, ର, ଇମାନକୁ ଯଦି ତୁଇ ବିଉଟିଫୁଲ କହିଲୁ ବେଲେ ଖରାପ ଲାଗଲା ବେଲେ, ଏ, ହୁଡ ରେ, ଏ, ହୁଡ ରେ, ହୁଡ। ଏ, ମୁଇଁ ଜାନିଛେଁ ହୁଡ଼ମି। ହୁଡ଼ମି ଦେଖୁ। ଏ ମା! ନାଇଁ ହୁଡ ରେ ବା ତୁଇ। ନାଇଁ, ମୋର୍ ବୁଆ ହୁଡ଼ସି ଏନ୍ତା ତ। ବେ ମା! ନାଇଁ ହୁଡ, ନାଇଁ ହୁଡ, ନାଇଁ ହୁଡ। ଆଚ୍ଛା, ହଁ, ନା, ନା, ପୁରା। କେନୁ ଶିଖିଛୁ ହୁଡା? ମୋର୍ ବୁଆ ହୁଡ଼ସି ବେ। ମତେ ତ ପୁରା କହେସି, ମା! ଜାନୁ, ଜାନୁ। ଜାନିଛି, ଜାନିଛି, ହୁଡ଼ି, ହୁଡ଼ି ଜାନିଛି ବେ। ହୁଡ଼ି ଜାନିଛି। ତିନ୍ ତିନ୍ଟା ଟୁକେଲ୍ ଥାଇକରି ଆମକୁ ହୁଡ଼ବାର ଔକାତ୍ କେନ୍ତା ହେଲା ବେ ତୋର୍? ହେଁ? ହେମାନୁ ଗାଏ ଶୁନବୁ କେଁ? ଗାଡ଼ସୁଆ। ଦମ୍ ଧର୍, ଦମ୍ ଧର୍, ଆମ୍ବୁଲାନ୍ସ ଆଉଛେ ରେ, ଦମ୍ ଧର୍। ଆଉଛେ। ଆମ୍ବୁଲାନ୍ସ ଆଉଛେ ତ? ଆଉଛେ, ଆଉଛେ। ମୋର୍ ବୁଆ ସମଲା ମତେ ବହୁତ।